መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ እበ ዐባይ ርእሱ እግል ነአንብት። ወካይል ምጅልስ ቅራን ምስል ሰብ ሰልጠት ኤሪትርያ ሀድገው። ኩልየት ተድሪስ አስመረ 115 ደረሰ አድሐረት። ዮም እበ ገብአ ናይ ላቦራቶሪ መርመራ 19 ምዋጥን ቫይረስ ኮሮና ክም ረክበዮም ተአከደ። ድወል ምውዳቅ ጸሓይ ሩስያ እት ዩክሬን ወራር እግል ቲዴ ክምሰል ቀድር ሸርሐ። እት ምፍጋር ጸሓይ አምሪከ እብ ሰበብ ቅርሲስ ሰፈርያት ክምሰል ትሸጠባ ትሸርሐ። ማሌ እት መዲነት በግዳድ እት ራስ መርከዝ ዐስከርየት አምሪከ ህጁም ሰዋሪክ ገብአ። ሓይሳም ሙተቅብለትነ መታብዐትኩም ዲብ ንስኤ፣ አዜ ዲብ ተፋሲል አክባር እግል ንእቴ ቱ። ወካይል ናይ ምጅልስ ቅራን ምስል ወዚር ካርጅየት ዑስማን ሳልሕ ወጌምያይ ርኢስ የማነ ገብረአብ ሀድገው። እግል ለገንሕ ተቅሪር ምን ሓምድ አቡበከር። ዳይሬክተራት መካትብ መንጠቀት እት አፍሪቀ ለልትረከቦ እቶም ውቁላም ሰብ መዝ ለከምክም ሐሽም ሙነዘመት መጅልስ ቅራን፣ እት ዮም 28 ጃንዋሪ ምስል ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ እንዳ መሕበራ፣ እተ ደቀቦት ዐላቀት ክልኢተን ለጀሀት መጃላት ሰደይት ወተጠውራት መንጠቀት እቱ ሀድገው። ወዚር ካርጅየት አሰይድ ዑስማን ሳልሕ እግለ ልኡክ ሐሽም እት መክተቡ እንዳ ትከበተ እተ ሀበዩ ሸርሕ፣ ሄራር ዐላቀት ኤሪትርያ ወሙነዘመት መጅልስ ቅራን፣ ኤሪትርያ ምን መደት ንዳል ተሕሪር እንዳ አንበተት፣ እት ሐሸሞት ሕቁቅ እንሳንየት ወድዩ ለዐለ ጅህድ እበ ኦሮ እንክር፣ ሱረተ እግል አትካፍኦት ወአክሰሖት ለገአ ደዓያት እበ ብዕድ እንክር እብ ዋስዕ ወደሐ። ጌምያይ ርኢስ አሰይድ የማነ ገብረአብ ምስለ ሐሽም እተ ወደዩ ህድግ ህዬ፣ ሙነዘመት መጅልስ ቅራን ክምሰላ ትትአሰስ እት ህሌት ለትበገሰት እሉ ሀደፍ ክምሰል ኢሸቄት፣ ሸክለ ህዬ ምስል ሓድር ተየልል ሙጅተመዕ ዐለም እብ ዓመት ለኢልትመጣወር ወእት ዐቦት ለልትረከብ ገባይል ለትከድም እት እንተ ክም ኢጸንሐት፣ እተ ተቅዪር እግል ልግበእ ቱ ለጀረበ ህዬ፣ ክምሰለ ልትሐዘ ክም ኢሄረረ እት ወዴሕ፣ ኤሪትርያ ክምሰለ እት ተቅዪር ለተአምን ነፈር ናይለ እድንያይት ሙነዘመት እምበል ሕላለ ክምሰል ሸቀ እለ አከደ። ሰነት 2018 እት መንጠቀትና ለአንበተ ወተሐድያት ብዙሕ ለሳደፈየ ናይ መንጠቀት ሸራከት ወሰላም እበ ከስስ ተውዴሕ ፋይሕ ለሀበ አሰይድ የማኔ፣ ኤሪትርያ አዜመ እት ሰደይት ሸራከት ወመዲት ሰላም ወመስኩበት እብ መሰባል ክም ከድም ወደሐ። እት ኤሪትርያ ናይ ሐምስ አምዕል ዝያረት ሽቁል ወደ ለአስመነ ውቁል ልኡክ ሙነዘመት መጅልስ ቅራን፣ ቀደም እላመ ምስል መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ ወዚረት ዐድል ፈውዝያ ሃሽም፣ ወዚር ሐርስ አሰይድ አረፋይነ በርሄ፣ ክምሰሌሁመ ምስል ሙዲር ዓም ቅስም ጣቀት አሰይድ ተስፋይ ዘከርያስ እንደ ትራከበ፣ እት አሌለዮት ዐማር ኤሪትርያ ወእት ሙስተቅበል እግል ትግበእ ለበ ሰደይት ሸራከት ክምሰል ሀድገ ለልዘከር ቱ። ኩልየት ተድሪስ አስመረ ዮም 29 ጃንዋሪ እግል 15 ኢነተ እተ ወዴተ መናሰበት፣ 11 አወልድ አንሳት ለልትረከበ እቶም 115 ደራሳይ እብ ደረጀት ሐቆ መድሐራት ዲፕሎማ አድሐረት። ለናይ ሐተ ሰነት ድራሰቶም እብ አርበዕ መጃል ለታብዐው ደረሰ፣ 12 እብ ተድሪስ ህግየ እንግሊዝ፣ 16 እብ ተድሪስ ሕሳብ፣ 41 እብ ተድሪስ ዕሉም፣ 46 ህዬ እብ ተድሪስ ዕሉም እጅትማዕየት ደሐረው። እተ እግል ሽሩጣት ዳፍዖት ኮቪድ 19 እት ወግም ለእቴት ናይ ዶሉ ዐሚድ ናይለ ኮሌጅ ዶክተር ዮናስ መስፍን እተ አስመዐ ከሊመት፣ እግል ብዙሕ በራምጃት ተድሪስ ወእት መዳርስ ለገብእ ናይ መትለማማት ተድሪስ እብ ዐውቴ ምን አትመመው፣ እግል ለትደሐረው አሰናይኩም ቤለ። ለትደሐረው እተ ሀበው ረአይ፣ ምህነት ተድሪስ መስኡልየት ዐባይ ለለአጸውር ክምሰልሁመ ጅህድ ወመሰባል ለጠልብ ክምሰልቱ ዲብ ሸርሖ፣ ለእግሉ ራክባም ህለው ደርስ ወተጃርብ እብ መትዓጻም እግል ልክደሞ ቱ ገለድ በአው። እሊ ክእነ እት ሀለ፣ ምስል መሕበር ወጠን ሸባባት ወደረሰ ኤሪትርያ መትዓወን፣ እብ ለትፈናተ መጃላት ተእሂል ለነስአው 101 ደረሰ ኩልየት ተድሪስ አስመረ ክምሰል ደሐረው እተ መናሰበት ትሸርሐ። ሐብሬ ምን ውዛረት ዓፍየት። ዮም እት መራክዝ መርመራ ወክልኩል አቃሊም ምግብ ዐንሰበ ወቅብለት በሐር ቀያሕ እበ ገብአ ናይ ላቦራቶሪ መርመራ 19 መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ 12 ምን መራክዝ መርመራ አቅሊም ምግብ እት ገብኦ መሳክቦም አርበዕት አስመረ፣ ገዘባንዳ፣ ማይጭሆት፣ ገሉጅ፣ ባረንቱ፣ ከረን ወደቀምሐሬ። ሐምስ ምን መርከዝ መርመራ አቅሊም ዐንሰበ በህለት አርበዕ ምን ዐላበርዕድ፣ ኦሮ ህዬ ምን ሐምልማሎ፣ ክምሰልሁመ ክልኦት ምን መርከዝ ክልኩል ባጼዕ አቅሊም ቅብለት በሐር ቀያሕ ቶም። እሊ ክእነ እት ሀለ፣ ቫይረስ ኮሮና እንዴ ረክበዮም ከእት እስብዳልያት አቅሊም ምግብ መርዓየት ገብእ እሎም ለዐለው 47 መዋጥኒን እንዴ ሐየው ትሳርሐው። እብ አሳስ እሊ፣ ዓም ዕልብ ናይላ እብ ቫይረስ ኮሮና ለትረከበው መዋጥኒን፣ አስክ እለ ዮመቴ 9508 ባጽሕ ሀለ። 9120 ምን እሎም እንዴ ሐየው ለትሳርሐው፣ 77 ለትወፈው፣ 291 ህዬ አስክ እለ እት እስብዳልያት መርዓየት ገብእ እሎም ለህለው ቶም። ውዛረት ዓፍየት፣ 29 ሸህር 1 ሰነት 2022። እት ሰነት 2021 እብ ደረጀት ወጠን 22850 አልፍ ሄክታር ለገብእ ፋይሕ ወራታት ሕፍዘት ማይ ወትርበት ክምሰል ሰርገለት፣ እለ ህዬ ምነ ናይ ሰነት 2020 እብ ሐድ 40 ምን ምእት ክምሰል ዘይድ፣ ውዛረት ሐርስ እት ዮም 27 ወ28 ጃንዋሪ ለወዴቱ ናይ ሖል ጌማም ሽቁለ ዲቡ ሐበረት። እተ ትቀደመ ተቅሪር፣ እት አቅሊም ምግብ ሐድ 10,000 ሄክታር አሸርዐት ሐርስ፣ ሐድ 4000 ምትር መረበዕ አክረት ምን፣ ክምሰልሁመ 379 ሄክታር አሸርዐት ክምሰል ሸቀ፣ እት አቅሊም ግብለት ለወራት እት ምዴርያት ዐረዛ፣ ጾሮና፣ ማይ ዐይኒ ዝያድ ለለደምዕ ክምሰል ዐለ፣ እብ ደረጀት አቅሊም 7797 ሄክታር ለገልብብ ወራታት ሕፍዘት ማይ ወትርበት እት አራዲ ሐርስ ክምሰል ሰርገለ፣ እት አቅሊም ቅብለት በሐር ቀየሕ ህዬ እበ ሰርገለ ካድም 19,000 ሄክታር ክምሰል ተዐመረ ትሸርሐ። ቴለል ሒን ከረም ወእተይ እበ ከስስ ህዬ፣ እት ክሉ አቃሊም ጌማም እተይ እብ ንዑየት ዘሪእ ክምሰል ወደያ፣ እት አቅሊም ጋሽ ባርከ መብዝሑ ብቅል እት ሰኔት ሓለት ምንመ ልትረከብ፣ እት ደንጎበ ወርሕ ሴፕተምበር እበ ሳደፈ ከሽፍ ዝላም እንዴ አከረ ለትዘረአ ዘሪእ እት እተይ ክምሰል ኢበጽሐ ተሐበረ። እብ አሳስ ተቅሪር ዐማር ሐምሌ ወፈዋኪህ፣ እት አቅሊም ቅብለት በሐር ቀየሕ፣ ፈዓልየት በራምጅ ዐማር ሐምሌ ሐድ 87 ምን ምእት ክምሰልቱ፣ ወሐድ 13,000 ኩንታል ፈዋኪህ ክምሰል ረከበ፣ እት አቅሊም ምግብ እግል ልትዐመር ምና ትሰተተ አራዲ ህዬ 89 ምን ምእት ክምሰል ተዐመረ ተአመረ። እምበል እሊ፣ እት አብካት ዐዳገ ወሰልፈት ዐቅቢት ዓፍየት ብቅል፣ ወራታት ብሑስ፣ ርዝቅ ንዋይ፣ ፍገሪት ሐሊብ ወስገ፣ ዐማር ነብረ ወንዋይ፣ ሐርስ ደወሪ ወንህብ እቱ ለረከዘ ተቅሪር ቀደመ ወህድግ ገብአ ዲቡ። ወዚር ሐርስ አሰይድ አረፋይነ በርሄ እተ አስመዐ ከሊመት፣ ለትቀደመ ተቅሪር ጀዋንብ ፈዳብ ወሐዋን ክምሰልሁመ መጋድዕ እብ ዋጅብ ለወድሕ ክምሰል ዐለ ዲብ ሸሬሕ፣ ሐረስቶት ዝያድ ለልሳደው እቡ ወለከስቦ እቱ መጃላት እግል ልትባሰር፣ ክምሰልሁመ ምን ሄክታር ለልትረከብ እተይ እበ እምበን ልትርኤ እት ሀለ፣ እስክ ለሑድ ሰበት ሀለ፣ ዝያድ እግል ልትከደም ዲቡ አትፋቀደ። እት አቅሊም ጋሽ ባርካ ለገብእ ወራታት ርያደት አሳስ መዕያ እንደ ጸብጣ እግል አተላሌ ወመሻረከት ሙጅተማዕ እተ መጃል እግል ትደቀብ አውለውየት እንደ ተህየበዩ ልትከደም እሉ ክምሰል ሀለ እት ዮም 29 ጃንዋሪ እተ ገብአ እጅትማዕ ትሸርሐ። መጃል ርያደት ውቁል ደጉፍ ሙጅተማዕ ለጠልብ መጃል ክምሰልቱ ለሸርሐ ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ፣ እግሉ እተ አቅሊም ለገብእ ወራታት ርያደት አሳስ መዕያ እግል ልጽበጥ ልትከደም እሉ ክምሰል ሀለ ሸርሐ። መስኡሊን ፈደሬሽናት ወወካይል ርያዳት እት ሚዴርያት እብ ተረቶም፣ ለኢትወጤት ብንየት ተሕትየት ክምሰልሁመ ሕዲነ አላት ርያደት እት ዐቦት ርያደት ተእሲር ሰብብ ክምሰል ሀለ ሐበረው። መስኡል ፈርዕ ርያደት መምህር ተስፋይ ተኬ ህዬ፣ እብ ሰበብ ፈርሀት ገሽረት ቫይረስ ኮሮና ወለትፈናተ መጋዴዕ፣ ወራታት ርያደት ክምሰለ ልትሐዘ ምንመ ኢሄረረ፣ ደዓም ምስል ሓድር ቴልል ወአርዛቅ ናይለ አቅሊም ለልትመጣወር በራምጅ ክምሰል ሰርገለ ሐበረ። እት ካቲመ፣ ሓክም አቅሊም ጋሽ ባርከ ሰፊር መሐሙድ ዐሊ ሕሩይ፣ ወራታት ርያደት እግል አደቀቦት ለገብእ ጅህድ አሳስ መዕያ እግል ለህሌ እሉ ክምሰል ወጅብ ዲብ ሸሬሕ፣ እተይ ርያደት ለለዓበ እቡ ተየልል እግል ልትከለቅ፣ እት አጀኒት ለገብእ ፊራሮ ዝያድ እግል ልትከደም እሉ፣ ምዴርያት ምስል አርዛቅን ለናስብ ወራታት እግል ልትሰርገል፣ ክምሰልሁመ መሕገዝ ርያደት እግል አርህዮት አውለውያት እግል ልሆቡ አትፋቀደ። እት ምዴርየት ፈሮ ፈዛዐት ሙጅተማዕ እግል ወቀሎት እባ ገብእ ለህለ ጅህድ እት መንገፎ እም ወጅናብ ዓመት ወበራምጅ ፍድይት ወመርዐየት ወቀደም ወግረ ወሊድ ህዬ ፍንቱይ ምን ወቅት እት ወቅት ዐቦት ትትሰጀል ክምሰል ህሌት ሸርሐ። መስኡል መርከዝ ዓፍየት ፈሮ ነርስ ውላደት ረመዳን መሐመድ ዑመር እግል ኤሪና እተ ሀበየ ሐብሬ፣ ውዛረት ዓፍየት ምስል ሰብ ሽርከታ መትዓወን ለትወድዩ መሓደራት ወአትፋዝዖት፣ ሰነት 2021 እተ መርከዝ እንደ ሐድረያ መራዐየት ናይላ ገብአ እለን ዐመሲ ዕልበን ምስል ናይላ ዲብ ሰነት 2020 ዲብ ልትረአት ሀላ፣ እብ 7 ምን ምእት እተ መርከዝ ዓፍየት ናይላ ልትፈረጀ እማት ህዬ እብ 3 ምን ምእት ክምሰል ዜደ አፍሀመ። እብ ክሱስ በራምጅ ፍድይት ህዬ፣ ነርስ ረመዳን ምን ወክድ እት ወክድ መጽእ ለህላ ሐዳይስ ኑዕ ፍድይት ዕልብ ናይላ ልትሀየብ ፍድይት 11 ባጽሕ ክምሰል ሀለ ዲብ ሸሬሕ፣ እትሊማ ናይ 6 ምን ምእት ዐቦት ክምሰል አርአ ሐበረ። ነርስ ረመዳን እንደ እትለ፣ ሕማም ስከሪ ወደቅጥ ደም እት ወስክ መጽእ ክምሰል ሀላ ዲብ ሸሬሕ፣ ክል መዋጥን እብ ዓመት ምን 40 ሰነት ወለዐል ዐማሮም ህዬ፣ እብ ፍንቱይ ዋጅብ መርመረ ሕክምና እግል ሊደው አትፋቀደ። መርከዝ ዓፍየት ፈሮ እግል ስካን እዳረት ደዋይሕ ዙለ፣ አፍታ፣ አይሮማሌ፣ ማልካ፣ ሐዲሽ ፈሮ፣ ክምሰልሁመ ምን ክሉ መራክዝ ዓፍየት ናይለ ምዴርየት እግል ለመጽኦ ክዳማት ላቦራቶሪ፣ ፍድይት፣ መርመረ HIV፣ ክምሰልሁመ መርዐየት ቀደም ወግረ ውላደት ለህይብ። ሓይሳም ሙተቅብለትነ እስክ እለ ለትቀደመ አክባር ቀበት ዐድ ቱ ለዐለ። እዘ ለእቱ ነዐዴኩም አክባር ካርጅ ቱ። ድወል ምውዳቅ ጸሓይ ሩስያ እት ዩክሬን ወራር እግል ቲዴ ክምሰል ቀድር ሰበት ሸርሐያ፣ እት ሸዐቡ ርዕብ ወመሻክል ክምሰል ከልቀ ክምሰል ህለያ ርኢስ ቮሎድሚር ዜለንስኪ ሸከ። ርኢስ ቮሎድሚር ዜለንስኪ እለ ሸርሐ፣ ምስል ዔማት አክባር ለወደዩ ሙእተመር ሰሓፊ፣ እት ፍንጌ ሩስያ ወዩክሬን ክልቅት ለህሌት ፍንጌር ብዕድ እትጃህ ክምሰል ኢጸብጠት ዲብ ለሐብር፣ ድወል ምውዳቅ ጸሓይ ሀይባሁ ለህለያ ተሕዚራት ላኪን፣ እት ዩክሬን መሻክል እቅትሳድ ከልቅ ክምሰል ሀለ አፍሀመ። ሩስያ ምስል ዩክሬን እት ሸፍ እግል ትእቴ ክምሰል ኢተሐዜ፣ ወዚር ካርጅየት ሩስያ ሴርጌ ላቭሮቭ እት ዮም 28 ጃንዋሪ ክምሰል ሐበረ ልትዘከር። ወዚር ላቭሮቭ እለ ሸርሐ፣ ርኢስ አምሪከ ጆ ባይደን፣ ሩስያ እተ መጽእ ወርሕ ፌብራይር እት ረአስ ዩክሬን ወራር እግል ቲዴ ክምሰል ቀድር ሐቆ ለህበዩ ሸርሕ ቱ። ሩስያ ምስል ዩክሬን ክልቅት ለህሌት ሓለት እብ ህድግ ሰላም ሕሉል እግል ትርከብ ክምሰል ተሐዜ ለሸርሐ ወዚር ላቭሮቭ፣ እግል ትምጸእ ለትቀድር ጻብኢት እግል ትጋብህ ላኪን ሐቃ ክምሰልቱ አፍሀመ። እግል ዩክሬን እስላሕ ብዙሕ ለዐንደቀ ማል ዐንድቅ ለጸንሐ እብ አምሪከ ለልትመረሕ ሕልፍ ኔቶ፣ እትሊ ወክድ እሊ እተ ዐድ ወሱክ ዴሽ እግል እንደ እንቡት ክምሰል ሀለ ልትሸረሕ። እት ምፍጋር ጸሓይ አምሪከ፣ ቅርሲስ ለሰበበ ሓለት ጀው እግል ሰነብት ጽቡጥ ለዐለ 5000 ሰፈርያት ክምሰል ትሸጠበ ትሸርሐ። እብ ሰበብላ ዘህረት ዝያድ 75 ሚልዮን ነፈር ተእሲር ክምሰል ገብአ ዲቦም ለሐበረት ሕኩመት አምሪከ፣ ለእረይ ገብአው አንፋር እግል ልሰደው ዐመልያት ዋስዕ እግል ልግበእ አዋምር ሃይበት ህሌት። ለጋሪት ምነ ሐልፈ አርበዕ ሰነት እተ ድዋራት ምነ ሳደፈ ሕድ ለሸብህ ተየልል ለትኬለመ ክምሰልቱ ተቃሪር ሜትሮሎጂ ሐበረው። እትለ ሌለት እሊ፣ እት አምሪከ፣ አውሮጳ፣ ዋስዕ ክፋል ኤስያ ድቁብ ቅርሲስ ልትረእ ክምሰል ሀለ ልትሸረሕ። እት ዮም 28 ጃንዋሪ፣ እት መዲነት ባቅዳድ ዕራቅ እግለ ልትረከብ መርከዝ ዐስከርየት አምሪከ ህደፍ ለወደ ህጁም ሰዋሪክ ገብአ። እብ ሰበብለ እት ድዋራት መከረይ ጥያራት መዲነት ባቅዳድ ለጀረ ህጁም፣ እት አርዋሕ አዳም ለጀሬት መደረት ክምሰል ይህሌት ምናተ፣ እተ ድዋራት እት መስኩበት ፈርሀት ክልቅት ክምሰል ህሌት ሙተቅብለት ለሐብሮ። አስክ እለ፣ መስኡልየት ናይለ ህጁም ለረፍዐት ጀህት ምንመ ይህሌት፣ አተላላይ ናይላ ድድ ህለዮት አምሪከ ገብእ ለዐለ መዓረዳት እግል ልግባእ ክምሰል ቀድር ላኪን ወግም ህለ። እት ዕራቅ እት ረአስ አህዳፍ ዐስከርየት አምሪከ ለገብእ ህጁማት ሰዋሪክ እብ ፍንቱይ ሐቆ መትቀታል ቃእድ ሐረስ ሰውሪ ኢራን ለዐለ ጀነራል ቃስም ሱሌማኒ ክምሰል ዝየደ ተቃሪር ለአፍህም። ኢራን ናይላ እት ጀነራል ቃስም ሱሌማኒ ለትነሰአት ምስዳር መርባት እግል ትትፋዴ ክምሰል ትቀድር ተሐዝር ክምሰል ጸንሐት ልትሸረሕ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወካይል ምጅልስ ቅራን ምስል ሰብ ሰልጠት ኤሪትርያ ህድገው። ኩልየት ተድሪስ አስመረ 115 ደረሰ አድሐረት። ዮም እባ ገብአ ናይ ላቦራቶሪ መርመራ 19 መዋጥን ቫይረስ ኮሮና ክምሰል ረክበዮም ተአከደ። ድወል ምውዳቅ ጸሓይ ሩስያ እት ዩክሬን ወራር እግል ቲዴ ክምሰል ቀድር ሻርሕ ሀለ። እት ምፍጋር ጸሓይ አምሪካ እብ ሰበብ ቅርሲስ ሰፈርያት ክምሰል ሻጠባት ሻርሐ። ማሌ እት መዲነት ባቅዳድ እት ረአስ መርከዝ ዐስከርየት አምሪካ ህጁም ሰዋሪክ ገብአ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ዲብ ልታም ሀለ።